ଏ, ଏ, ଗଲା, ଗଲା, ଗଲା। ଦିଦି, 10, 10 ଦିଅ। ଏ ସମୀର। କେ କେ କାଣା କରୁଛେ ଦେଖୁଛେ। ନାଇଁ ଖାଏ। ହେ ଖେଲବାର୍ ମୁଡ଼େ ରହିଲି, ଖେଲବାର୍ ମୁଡ଼େ ରହିଲାନ ସେ। ହେ। ଧୁଇଲ୍ ନାଇଁ ହୋ, ଧୁଇଲ୍ ନାଇଁ ହୋ। ଚାଲ୍ ଉଠ ଯା, ଘରକେ ଯା, ହେଲା। ଦେ ବେ, ଦେ, ତୋର ପଇସା ଦେ। ଦେ ପଇସା। ସେ ଦେଖ, ପଡ଼ଲା ତ ଦେ। ଆମକୁ ଦେଇଦିଅ, ହେତି ଖଟା ଦେଇଦିଅ। ଚାଲ, ଚାଲ। ପଇସା ନେଇକି। ସିଙ୍ଗଡ଼ା ଗୁଟେ ଦିଅ, କେତେ ଯେ? ନାଇଁ ଗଲୁ ନା, ନା। କେତେ ହେଲା? ସିଙ୍ଗଡ଼ା କେତେ? ସେଟା 20, ଏଟା 20, 40, ଆଉ ଏଇଟା ସିଙ୍ଗଡ଼ା? 40 ଟଙ୍କା ତ? ଏ ଚାଲ। ବାବୁ। ଇ ମାରି। ସିଙ୍ଗଡ଼ା ଆନି ଦେଇଛନ୍ତି। ହେଲା? ଗୁପଚୁପ୍। ମୁଇଁ ଖାଏ, ରଖିଦେଇଛେ, ତରଟା ଖାଏ। କେନ୍ତି? ଇତେ ସିମରନ୍ ଥି ମିର୍ଚା ଦିଆ ହେଇଛେ। ଇତେ ନାଇଁ ଦିଆ ହେଇ, ତୋର୍ ଥି ମିର୍ଚା ନାଇଁ ଦିଆ ବୋଇଲି। ହଁ, ଦେ ବିଲେଇ ଗଲାନ, ତୁଇ ପରେ ଚାଟ୍ ମେଲା କରୁଛୁ। ହେ, ଏ, ହାତ ଧୁଇ କରି ଆସ ନେ। ମୋରଟା ମୁଇଁ ନା ଖା। ତାରଟା ସେ ଖାଉଛେ, ହେନ୍ତା ହେସନ୍। କଲେ, କଲେ, ବସ। ବସ ରେ ବାବୁ। ଦେ ଦେ। ତ ହେଲୋ ଫ୍ରେଣ୍ଡ, ଦେଖୁନ୍, ସମସ୍ତେ ଖାଉ। ହେଲୋ ଫ୍ରେଣ୍ଡ, ହାଏ। ତ ସିମରନ୍ ଦେଖୁନ୍, ଇଟା ଖାଇବା। ଚାମୁଚ ଆନବୁ ଯା। ଚାଟ୍ ଖାଇବା ସିମରନ୍। ଏ ସମୀରା। ସେ ତାକେ ଦେଖତେ ବୋଲେ ନା, ର ବୁଢ଼ା ଯାଉ, ଗୁପଚୁପ୍ ଖାଇବୁ ତ? ମୁଇଁ କାଣା ଖାଇବି? ଚାଟ୍ ବୋ। 10 ଟଙ୍କା ତ ଦିଅ ନାଇଁ। ନାଇଁ ଦେଲେ 20 ଟଙ୍କା ଅଛି। ଇଟା ନାଇଁ ଖା ତୁଇ। ଖାଇଦେଲି ନା। ଖା, ଖା। ଏଟା ଗୁପଚୁପ୍ ହେଇଛେ ଦେଖୁନ୍। ଆଉ ଏଇଟା ସିମରନ୍ ଲାଗି ଆନିଦେଲିନ। ଯା। ଯା। ଖାଇବେ? ଖାଇଛେ ଗୁପଚୁପ। ମୋରଟା ମୁଇଁ ନା ଖା। ତାରଟା ସେ ଖାଉଛେ, ହେନ୍ତା ହେସନ୍। କଲେ, କଲେ, ବସ। ବସ ରେ ବାବୁ। ଲେ ଦେ। ପାନି ଟିକେ। ତ ହ୍ୟାଲୋ ଫ୍ରେଣ୍ଡ, ଦେଖୁନ୍। ସମସ୍ତେ ଖାଉ। ଖସା ଶାଗ। ଦଉଛେଁ।